वो फिर डालूं। हाँ हो गया हो गया, हाँ हो गया हो गया। ओके ओके हाँ मुला ये सालू या वालू ओके बा आलो में मिला वाशे दिने चंपा में सीजन लेगा रो चिन्याई वंजी थाना म्यूटा निन्यो ये सोया ई चांदा चांदो लुंगे म्या सीजन में प्याते युनाई ड्वे चा काला पिन्याई सीजन या काउंटे पो सांवे तो काला टूटें जाई शॉकोस असीजन लेट कुबे पिपारे दिने स्वेनु प्योप्या बीवा में जाऊंगा रो आर्ट रेटेनिंग स्ट्रेचर्स जाऊंगा बे पिपारे शे स्वेनु बीतवारे चेने मा क्वेश्चन आंसर चेने ले शिरामु तीलो तो म्या मेको म्या गोले मेम्या नाई मारे शे तो बायुए आर्ट रेटेनिंग स्ट्रेचर्स जाऊंगा प्योचा बीवा ये पिको अपारे शे। हाँ दिने हॉबिया में जाऊंगा रो जनो आर्ट रेटेनिंग स्ट्रेचर्स होना ทีนี้อาจารย์เราที่เรดดิ้งวอลเนาะในเรื่องไหนเนี่ยอาจารย์เขาพยายามอธิบายเลยเราที่อาจารย์เราเจ้าเราที่นี่เป็นยังไงแต่ก็ตัวเรามาแต่ยังนี่เลยทุกที่มีอยู่ยังอินเจเนียร์เจ้าหน้าเจ้าตัวมีอาวุธเนาะที่สตูดิโอเนี่ยแทบหมดที่พวกเจ้าแต่ไหนมาอยู่ที่การศึกษาเนาะเจ้าหน้าเจ้าตัวมีอาวุธเลยแล้วจะอธิบายเลยที่อาจารย์เราเจ้าเราที่เซเวอร์เอนจิเนียร์ปัตตาเย่เจ้าเราที่ ภาษาเวทผู้พิเศษจิตเดนิเกอินเจเนียริ่งมั้งนะจิตเดนิเกอร์นี่เนี่ยเสร็จเสร็จเจ้าอย่างตะคุเล็บที่ป่ามั้งนะทีนี้จันโอ้พอบอกแม่ที่เจ้าอย่างมาจันโอ้ป่าวแม่เจ้าอย่างลีริ่งมั้งนะเจ้าอย่างลีริ่งจันโอ้ที่ป่าจันโอ้โกหกสีบ้านเนี่ยแต่มาตรงว่าจันโอ้ที่เรดดิ้งสเตรชันเนี่ยเป็นแต่เดนอินทรูดัชเชนมั้งนะอะไรป่าแม่ปีวายเนาะที่เรดดิ้งวอลบอนเรดดิ้งสเตรชันเนี่ยมาตัวโตโน่เนี่ยจันโอ้ที่แดมซีมั้งนะตามนั้น
ကျွန်တော်တို့ခွဲခြားဘုံပေါ့နော်ခွဲခြားနီးလေးပေါ့နော်ဒါလေးပြောမယ်ပြီးွားရင်တော့ကျွန်တော်အဲ့ရိုတေးနီးစထရက်ချာစီအကြောင်းပြောမှာပေါ့နော်အဲ့မှာကျွန်တော်တို့ ကျွန်တော်ဒီ wall ဆိုးစုရှိမယ်နော်အမ်ဘက်ဒက်ဝေါ်စီရှိမယ်ပြီးွားရင်ကျွန်တော်ဒီရင်းဖို့ဆိုင်းပေါ့နော်မကနီကယ်လီစတေဘလိုက်စ်အတ်စထရက်ချာစီရှိမယ်နော်ပြီးွားရင်ကျွန်တော်ဒီဆိုင်းနေလီပေါ့နော်ဒီအကြောင်းလေးပေါ့ဒီ ပြီးွားရင်တော့နောက်ဆုံးကျွန်တော်တို့ဒီ ပထမဆုံးအဆင့်ပေါ့ကျွန်တော်တို့ဒီကိုသုံးမဲ့ ဘာအတွက်သုံးပါလဲပေါ့နော်အဲ့သုံးမဲ့ပေါ်မှာမူတည်ပြီးတော့တင့်တော်မဲ့အမျိုးအစားပေါ့နော်တင့်တော်တဲ့အမျိုးအစားကြီးတွေအမှကျွန်တော်တို့ကအတင့်တော်ဆုံးကိုကျွန်တော်တို့ကရွေးချယ်ပြီးမှကျွန်တော်တို့က design ပြုလုပ်ပြီးတော့ဟို
တကယ်နောက်ဆုံးသုံးရမယ့်သဘောရှိပါတော့နော်အဲ့တော့ဒီ hierarchy of design consider လေးရှင်းပါနော်ဒီ design လုပ်တဲ့အခါမှာစဉ်းစားရမယ့်အစဉ်စဉ်ပေါ့ဘာကြီးစဉ်းစားတင်လဲဆိုရင်ဒီမှာဖော်ပြထားတဲ့ pyramid ပုံလေးလိုပဲပေါ့နော်ဒီ pyramid ပုံလေးမှာဆိုရင်အောက်ခြေကနေပြီးအပေါ်အထိပေါ့နော်စဉ်းစဉ်သွားတာပေါ့အောက်ခြေကတော့ကျွန်တော်တို့ကအရေးကြီးဆုံးပေါ့နော်အပေါ်တော့တဖြည်းဖြည်းနဲ့အရေးပါမှုနဲ့နှဲသွားတာပေါ့နော်အဓိကကတော့ကျွန်တော်တို့ function ဖြစ်ဖို့လိုတာပေါ့နော်ကျွန်တော်တို့ဒီရွေးလိုက်တဲ့ရွေးချယ်လိုက်တဲ့ EIST တကယ်ကိုသုံးမဲ့ application အတွက် function ဖြစ်ဖို့လိုတယ်ဒုတိယတစ်ချက်ကတော့ကျွန်တော်တို့ constructible ဖြစ်ဖို့လည်းလိုတယ်နော်လက်တွေ့မှာကျွန်တော်တို့စလို့ရမယ့်အနေထားကိုရှိရလားနော်ပြန် screen ပြောင်းသွားတယ်ဒီ nation ဆရာဟာလာဟုတ်ကဲ့ရှင်ဆက်ကျွန်တော်ပုံမှာပေါ်နေတယ်ဘယ်လိုလုပ်ရမလဲဟုတ်ဆရာပိတ်ပြီးခဏပြန်ဖွင့်ကြည့်ပါလားရှင်ဟာပြန်ဝင်ရမလားမသိနော်အစားနေဆရာဟိုလေး stop လုပ်ပြီးတော့မှပြန် share ကြည့်ရမှာပါရှင်ဆရာ sorry ဘယ်လိုလုပ်ရမလဲဟာဆရာဟိုလေးဟိုပါလေဆရာရဲ့ powerpoint share ထားတာကိုပိတ်လိုက်ပြီးတော့မှပြန်ပြီးတော့မှဟို powerpoint ကိုပါဆရာ screen ကိုလည်း stop လိုက်နောက်ပြီးကြတော့မှ powerpoint ကနေ exit လုပ်ပြီးမှ powerpoint ကိုပြန်ဖွင့်ပြီးပြန် share ရမှာပါဆရာဟုတ်အဆရာရလာမသိရှာမရဘူးရှင်စမ်းတော့စမ်းတယ်ဘယ်လိုလုပ်ရလဲဟာပြန်ပိတ်ပြီးတော့ပြန်စားဘယ်လိုလဲတော့မသိနော်တော့ဆရာအောက်မှာ share screen ဆိုတာတွေ့လားမသိဆရာအဲ့ဒါပြန်ပြီးတော့လုပ်ဆရာထွက်သွားပြီတင်နေဆရာဟုတ်ဒီမှာပြန် join မှာတင်နေအော်ရှိတယ်စပီကာရှိနေတယ်ရှိတယ်ရှိတယ်ရှိတယ်ဆရာပြန် share ကြည့်ပါအောင်ဆရာဆုံးပါကြည့်ရခဏ line out သွားတဲ့အချိန်ကို host ပြုတ်သွားလို့ဖြစ်နေတယ်တင်နေဆရာဟုတ်ဟုတ်ဟာဟာသမီးလည်းမကြည့်နိုင်ဘူးဟုတ်ဆရာ screen မြင်ရပြီရှင်ဆရာဟို PowerPoint ကိုတွားလိုက်လို့ရပြီရှင်
เสียยาล่ะสิไม่เอาเพียงนี้อ่าอ๋อเนี่ยปังโอ้ตะมี้สิโอ้ปู่ไล่มาเสียดิบักก็นี่สกรีนแชร์ไล่มาดิเสียไฟไซจี้ลําดิเนี่ยน้องเนี่ยเราอ๋อเสียยาพี่ชิอ๋อพอป้ายไม่ตัดเลยเนาะโอ้เสียสกรีนเนาะเมียพี่ชิเสียเสียว่าไลน์จ่าๆกว่าพี่โคโค่เปี่ยวๆกว่าแชร์เนี่ยพี่เนี่ยอ๋อๆอ๋อๆพอป้ายไม่ตัดละเลยพี่เนี่ย
ไปยาลามติปูดาพี่ครับเสียงก่อนเลยเสียงจ้าตอนรู้ทีนะตัวขณะเปี่ยวกว่าเลยเสียงอ๋อๆๆปูรอปูไล่ไปไปบ้านนี่ครับโอเคโอเคครับเสียง เอ้ยแบบก็แลนด์ติ้งไปมาแล้วไม่ดีเนาะเสาร์นี้ยอมมาแล้วโอเคเสียงเขาแบบก็ฟังเพื่อนไปเลยเพื่อนไปมาวะเสียงอ๋อๆๆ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 ๆ
Can I like an app? Yeah, like, you know.